ኦሪት ዘመሳፍንት ምዕራፍ 20። ወወፅኡ ኵሎሙ ደቂቀ እስራኤል ወአንገለጉ ወተጋብኡ ኵሉ ማኅበሮሙ ከመ አሐዱ ብእሲ እምዳን እስከ ቤርሳቤሕ ወገለዓድኒ ውስተ መሴፋ። ወቆመ ኵሉ ሕዝብ ወኵሉ ነገደ እስራኤል ውስተ ማኅበሮሙ ወኵሉ ሕዝቡ ለእግዚአብሔር 40,000 አጋር ዘይጸውሩ ኵናተ። ወሰምዑ ደቂቀ ብንያም ከመ ተጋብኡ ደቂቀ እስራኤል ውስተ መሴፋ። ወይቤሉ ደቂቀ እስራኤል አይድዑነ በአይቴ ኮነት ዛቲ እኪት። ወአውሥአ ዝክቱ ካህን ሌዋዊ ምታ ለእንታክቲ ብእሲት እንተ ቀተሉ ወይቤ በገባኦን ዘብንያም መጻእኩ አነ ወዕቅብትየ ንኅድር ወተንሥኡ ላዕሌነ ሰብአ ገባኦን ወዐገቱ ዲቤነ ውእተ ቤተ ሌሊተ ወኪያየ ፈቀዱ ይቅትሉኒ ወለዕቅብትየሰ አኅሰርዋ ወተዋነይዋ ወሞተት ወነሣእክዋ ለዕቅብትየ ወመተርክዋ በበመለያልያ ወፈነውኩ ውስተ ኵሉ ደወለ ርስቶሙ ለእስራኤል እስመ ገብሩ እበደ ውስተ እስራኤል። ወናሁ ኵልክሙ አንትሙ ደቂቀ እስራኤል ዝየ አቅሙ ለክሙ ቃለ ወምክረ። ወቆሙ ኵሉ ሕዝብ ከመ አሐዱ ብእሲ ወይቤሉ ኢነአቱ አብያቲነ ወኢንገብእ በሐውርቲነ ወይእዜኒ ከመዝ ግበሩ ላዕለ ገባኦን ነዐርግ ላዕሌሆሙ በበመክፈልትነ ወንነሥእ በበዐሠርቱ ዕደው ለ100 ለኵሉ ሕዝበ እስራኤል ወከማሁ 100 ለ1000 ወ1000 ለ1000 እለ ይጸውሩ ሥንቀ ለሕዝብ ውስተ ፍኖት ለእለ የሐውሩ ይትቃተልዎሙ ዘብንያም በበይነ ኵሉ እበድ እንተ ገብሩ ላዕለ እስራኤል። ወተጋብኡ ኵሉ እስራኤል እምአህጉሪሆሙ ወለአኩ ሕዝበ እስራኤል ውስተ ኵሉ ነገደ ብንያም እንዘ ይብሉ ምንትአ ዛቲአ እኪትአ እንተአ ኮነትአ በውስቴትክሙአ ወይእዜኒአ አምጽኡአ ዕደወአ እለ አበሱአ በገባኦንአ ደቂቀ ዐመፃአ ወንቅትሎሙአ ወናውፅእአ እኪተአ እምደቂቀ እስራኤል። ወአበዩ ደቂቀ ብንያም ሰሚዖቶሙ ለደቂቀ እስራኤል ወተጋብኡ ደቂቀ ብንያም እምአህጉሪሆሙ ውስተ ገባኦን ከመ ይፃኡ ወይትቃተልዎሙ ለደቂቀ እስራኤል። ወተኈለቁ ደቂቀ ብንያም በይእቲ ዕለት እምአህጉሪሆሙ 2500 ብእሲ እለ ይጸውሩ ኵናተ እንበለ እለ ይነብሩ ውስተ ገባኦን ወእሙንቱኒ ተኈለቁ 700 ወራዙት ኅሩያን እለ ክልኤሆን እደዊሆሙ የማናውያን ኵሎሙ ወኵሎሙ እሉ ወጻፍያን በሞጸፍተ እብን ወየሐይጡ ሥዕርተ ወኢይስሕቱ። ወተኈለቁ ኵሎሙ ደቂቀ እስራኤል እንበለ ደቂቀ ብንያም 40,000 ብእሲ ጸዋሬ ኵናት ወኵሎሙ እሉ ዕደው መስተቃትላን። ወተንሥኡ ወዐርጉ ውስተ ቤቴል ወተሰአሉ ኀበ እግዚአብሔር። ወይቤሉ ደቂቀ እስራኤል መኑ ያዐርግ ለነ መስፍነ ዘይትቃተሎሙ ለነ ለብንያም? ወይቤሎሙ እግዚአብሔር ይሁዳ ይዕርግ ለክሙ መስፍነ። ወተንሥኡ ደቂቀ እስራኤል ወኀደሩ ላዕለ ገባኦን ወወፅኡ ኵሎሙ ዕደወ እስራኤል ውስተ ቀትል ምስለ ብንያም ወተአኀዝዎሙ በገባኦን። ወወፅኡ ደቂቀ ብንያም እምሀገር ወቀተሉ እምእስራኤል 22,000 ብእሴ ይእተ አሚረ እለ ወድቁ ውስተ ምድር። ወተጻንዑ ደቂቀ እስራኤል ወዳግመ ወፅኡ ይትቃተሉ ውስተ ዝክቱ መካን ኀበ ተቃተሉ አመ ቀዳሚት ዕለት ህየ። ወዐርጉ ደቂቀ እስራኤል ወበከዩ ቅድመ እግዚአብሔር እስከ ሰርክ ወተሰአሉ ኀበ እግዚአብሔር ወይቤሉ ንድግምኑ ዓዲ ተቃትሎ ምስለ ብንያም እኁነ? ወይቤሎሙ እግዚአብሔር ዕርጉ ኀቤሆሙ። ወመጽኡ ደቂቀ እስራኤል ኀበ ብንያም አመ ሳኒታ ዕለት ወወፅኡ ብንያም ወተቀበልዎሙ ወተቃተልዎሙ አመ ሳኒታ ዕለት እምገባኦን ወቀተሉ እምኔሆሙ 18,000 ብእሴ እለ ወድቁ ውስተ ምድር ወኵሎሙ እለ ይጸውሩ ኵናተ። ወዐርጉ ኵሎሙ ደቂቀ እስራኤል ወኵሉ ሕዝብ ወሖሩ ውስተ ቤቴል ወበከዩ ወነበሩ ህየ ቅድመ እግዚአብሔር። ወጾሙ ደቂቀ እስራኤል እስከ ሰርክ ወአዕረጉ መሥዋዕተ መድኃኒት ለእግዚአብሔር ወተሰአሉ ደቂቀ እስራኤል ኀበ እግዚአብሔር ወሀለወት ህየ ታቦተ እግዚአብሔር በእማንቱ መዋዕል ወፊንሐስ ወልደ አልዓዛር ወልደ አሮን ይቀውም ቅድሜሃ በእማንቱ መዋዕል። ወይቤሉ ንድግምኑ ዓዲ ወፂኣ ውስተ ቀትል ምስለ ደቂቀ ብንያም እኁነ አው ንኅድግ? ወይቤሎሙ እግዚአብሔር ዕርጉ እስመ ጌሠመ አገብኦሙ ውስተ እዴክሙ። ወአንበሩ ደቂቀ እስራኤል እለ የዐግትዋ ለገባኦን ዐውዳ ወተአኀዝዎሙ ደቂቀ እስራኤል ለብንያም አመ ሣልስት ዕለት ወተቃተልዎሙ በኀበ ገባኦን ከመ ቀዲሙ። ወወፅኡ ደቂቀ ብንያም ወተቀበልዎሙ ለሕዝብ ወጐዩ እምኀበ ሀገር ወአኀዙ ይትቃተሉ እምሕዝብ ከመ ቀዲሙ በውስተ ፍኖት አሐቲ እንተ ተዐርግ ለቤቴል ወአሐቲ እንተ ተዐርግ ለገባኦን በውስተ ገዳም ወየአክሉ 30,000 ብእሲ እምእስራኤል። ወይቤሉ ደቂቀ ብንያም ይመውቱ ቅድሜነ ከመ ቀዲሙ። ወይቤሉ ደቂቀ እስራኤል ንጕየይ ወናርሕቆሙ እምሀገር ውስተ ፍናዌ። ወተንሥኡ ኵሎሙ ዕደወ እስራኤል እምነ መካኖሙ ወተቃተሉ በበአልታምር ወማዕገቶሙኒ ለእስራኤል ተባአሱ በመካኖሙ እምዐረቢሃ ለገባኦን። ወገብኡ እንተ ቅድሜሃ ለገባኦን 1000 ብእሲ ኅሩያን እምእስራኤል ወጸንዐ ቀትል። ወእሙንቱሰ ኢያእመሩ ከመ በጽሐቶሙ እከዮሙ። ወአውደቆሙ እግዚአብሔር ለብንያም ቅድመ እስራኤል ወቀተልዎሙ ደቂቀ እስራኤል ለብንያም 25,101 ወኵሎሙ እለ ይጸውሩ ኵናተ። ወርእየ ብንያም ከመ ተቀትለ ወወሀብዎሙ እስራኤል መካነ እስመ ተአመኑ በማዕገቶሙ ዘሤሙ ላዕለ ገባኦን። ወሖሩ እልክቱ እለ ዐገቱ ወቀተልዋ ለሀገር በአፈ ሐጺን። ወአዘዝዎሙ እስራኤል ለእለ የዐግቱ ከመ በሐጺን ይቅትልዎሙ ወያዕርግዎ ለጢሰ ሀገር ከመ ማኅፈድ። ወተመይጡ ዕደወ እስራኤል በውስተ ቀትል ወለብንያምሰ አኀዝዎ ይቅትልዎ ዕደወ እስራኤል ወየአክሉ 600 ብእሲ እስመ ይቤሉ እንበለ ይቅትሉነ ቀተልናሆሙ በቅድሜነ ከመ ቀትል ዘቀዲሙ። ወዝክቱ ጢሰ ማኅፈድ የዐርግ እምሀገር ከመ ዐምድ። ወነጸረ ብንያም ድኅሬሁ ወናሁ ዐርገ ጥፍአተ ሀገር ውስተ ማይ። ወተመይጡ ዕደወ እስራኤል ወተወላወሉ ዕደወ ብንያም ወርእዩ ከመ በጽሐቶሙ እከዮሙ ወነትዉ ቅድሜሆሙ ለእስራኤል ውስተ ፍኖተ ገዳም ወበጽሖሙ ቀትል። ወእለሂ እምሀገር ቀተልዎሙ በማእከሎሙ ወቀተልዎሙ ለብንያም ወአጥፍእዎሙ ወደምሰሶ ደምሰስዎሙ በቅድመ ገባኦን መንገለ ጽባሒሃ። ወወድቁ እምብንያም 1080 ብእሲ ወኵሎሙ እሉ ጽኑዓን ዕደው ወጐዩ ኀበ ኰኵሐ ሬሞን። ወአርአይዎሙ በፍኖት 50 ብእሲ ወዴገንዎሙ ወተለውዎሙ ወቀተልዎሙ እስከ ጌድአም ወቀተሉ እምኔሆሙ 20 ብእሲ። ወኮኑ ኵሎሙ እለ ወድቁ እምብንያም 25,501 ብእሲ እለ ይጸውሩ ኵናተ በይእቲ ዕለት ወኵሎሙ እለ ዕደው ጽኑዓን። ወነትዉ ወጐዩ ውስተ ኰኵሐ ሬሞን 600 ብእሲ ወነበሩ ውስተ ኰኵሐ ሬሞን 4 አውራኃ። ወጸውዖሙ ሰብአ እስራኤል ለደቂቀ ብንያም ወቀተልዎሙ በአፈ ሐጺን ወለሀገሮሙኒ ወለኵሉ ዘተረክበ ውስተ ሀገር ወአህጉሪሆሙኒ እለ ረከቡ አውዐይዎን በእሳት።